ཡ་ཇུ་ལེ། དེ་ནས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནས་སོང་པ་སང་ན་ད་མདང་ནང་ཞག་དང་ཙོགས་ལ་དེ་ནས་ག་ཁེ་ཏེ་ན་ང་དང་དེ་ནས་རྒྱལ་སྲས་ལག་ལེན་37་མ་ཨེ་ནས་ཞུན་ཅིག་དང་ཡོངས་ཏེ་ནོག། སོང་པ་སང་ན་ད་ཨེ་ནས་རྒྱལ་སྲས་ལག་ལེན་37་མ་དེ་ནས་ཞུ་བ་ལ་ང་དང་དེ་ནས་ཐོག་མའི་ས་བཅད་ཨེ་ནས་ལྷད་ཀྱི་དོན། གཞུང་གི་དོན། མཇུག་གི་དོན་གསུམ་ཡོད་པའི་ནང་ད་ང་དང་གཞུང་གི་དོན་ཧ་ལེ། དེ་ནས་གཉིས་པ་གཞུང་གི་དོན་ཨེ་ནས་ག་བསྟན་བཅོས་ཀྱི་རང་བཞིན་བཤད་པ་ལ་སྔོན་འགྲོའི་ཆོས་ལ་འཇུག་ཚུལ་དང་སྐྱེས་བུ་གསུམ་གྱི་ལམ་བསྟན་པའོ་ཟེར་ཏེ་ས་བཅད་གཉིས་ཡོད་པའི་ནང་ཨེ་ནས་ད་མདང་ཚུགས་པ་ང་དང་དེ་ནས་སྔོན་འགྲོའི་ཆོས་ལ་འཇུག་ཚུལ་ལ་ཨེ་ནས་ས་བཅད་བདུན་ཡོད་པའི་ནང་དེ་ནས་བདུན་ཀ་ད་ཚིར་ཚིར་ཚིར་རི་ཀར་ཨེ་ནས་ང་དང་ཨི་ཀ་ན་ཞུན་ཅིག་དང་ཡོངས་ཏེ་ནོག། ད་དེ་རིང་འདི་ན་དེ་རིང་ན་ཕར་ལ་དེ་ནས་ང་དང་སྐྱེས་བུ་གསུམ་གྱི་ལམ་བསྟན་པ་ཟེར་ཏེ་ད་ཧ་ལེ་གཞུང་དོན་དངོས་གཞིའོ། ཨེ་ནས་ད་གཞུང་དོན་དངོས་གཞིའོ། དངོས་གཞིའི་ནང་ད་སྐྱེས་བུ་གསུམ་གྱི་ལམ་གྱི་རྣམ་གཞག་ཨེ་ནས་ད་ང་དང་དེ་ནས་ག་ཐེག་པ་ཆེན་པོའི་ཨེ་ནས་ད་ཆོས་སི་ནང་ཆོས་སྤྱོད་ལུགས་སྤྱོད་སྟངས་ཨེ་ནང་ཨེ་ནས་ང་དང་ད་ཧ་ལེ་དེ་ནས་སྐྱེས་བུའི་ཨེ་ནས་ག་ཁེ་ཏེ་ནང་ཨེ་ནས་ཆེ་འབྲིང་ཆུང་གསུམ་གྱི་དབྱེ་བ་ཕྱེས་ཏེ་ཨེ་ནས་དེ་ན་ག་ཨེ་ནས་ག་ཆོས་སྤྱོད་ལུགས་སྤྱོད་སྟངས་པོ་ཁེ་ཏེ་ནང་ཡང་ང་དང་ལམ་མ་བདེ་མོ་ཞིག་དང་ཆོས་སྤྱོད་ལུགས་སྤྱོད་ཅེས་སི་ཨེ་ནས་ཐབས་ལམ་མ་བཟང་པོ་ཞིག་ཨེ་ནས་སྔར་གྱི་དེ་ནས་སྐྱེས་བུ་དམ་པ་རྣམས་ཀྱིས་ཨེ་ནས་ག་སྐྱེས་བུ་གསུམ་གྱི་ལམ་ཟེར་ཏེ་ཨེ་ནས་ང་དང་མཚན་བཏགས་ཏེ། ཨེ་ནས་དེ་ན་ཡང་གཙོ་བོ་ཨེ་ནས་ག་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་སོགས་པའི་ཨེ་ནས་རྒྱ་གར་གྱི་ནཱ་ལེནྡྲའི་ཨེ་ནས་མཁས་པ་དང་པཎྜི་ཏ་རྣམས་དང་དེ་ནས་དེའི་རྗེས་སུ་བོད་ཀྱི་ཨེ་ནས་བླ་མ་སྐྱེས་བུ་དམ་པ་བསམ་མི་ཁྱབ་པ་འོ་ད་ཚང་མས་ཨེ་ནས་གཏན་འབེབས་མཛད་དེ་ཡོད་མཁན་ནང་བཞིན་འོ་ད་དེ་ནས་དངུལ་ཆུ་རྒྱལ་སྲས་ཐོགས་མེད་བཟང་པོ་སང་ཨེ་ནས་ག་ཨེ་ནས་ལག་ལེན་37་མའི་ཨེ་ནས་ཕྱག་དཔེ་རྩོམ་མ་མཛད་ཙ་ན། འོ་ད་འོ་ཟུག་གི་ཚིར་ཀ་ནང་བཞིན་ཅིག་ཨེ་ནས་ག་གཏན་འབེབས་མཛད་དེ་ཡོད་པ་སང་ན་ད་དེ་རིང་ང་དང་ཨེ་སང་དེ་ན་ངོ་གཞིར་བཞག་སྟེ་ཨེ་ནས་ག་ཨི་ཀ་ན་ཞུན་ཅིག་ཡོངས་ཏེ་ནོག་ཧ་ལེ། སོང་པ་སང་ན་ད་སྐྱེས་བུ་གསུམ་གྱི་ལམ་བསྟན་པ་ལ་ཡང་ཁོ་རང་ནང་ལོགས་ན་ཡང་ས་བཅད་གསུམ་བགོས་ཏེ་ཨེ་ནས་ག་ཞུ་དགོས་ཤེས་པོའང་ཡང་མ་ཁག་ཅན་ཨིན་ནོག། ཅི་ནོག་ཟེར་ན་སྐྱེས་བུ་ཆུང་ངུའི་ལམ་བསྟན་པ། སྐྱེས་བུ་འབྲིང་གི་ལམ་བསྟན་པ། སྐྱེས་བུ་ཆེན་པོའི་ལམ་བསྟན་པ་ཟེར་ཏེ་གསུམ་ཧ་ལེ། ད་དེ་གསུམ་ཡོད་པའི་ནང་དང་པོ་སྐྱེས་བུ་ཆུང་ངུའི་ལམ་བསྟན་པ་ལ་ད་དེ་རིང་ང་དང་ཨེ་ནས་ཞུ་ཅེས་ད་དེ་རིང་ང་དང་སློབ་ཚན་པོ་གཙོ་བོ་འོ་དེ་ནོག་ད་ཧ་ལེ། ད་འོ་དེ་ཡིན་པ་སང་ན་ད་འོ་ན་སྐྱེས་བུ་ཆུང་ངུའི་ལམ་གྱི་རྣམ་གཞག་ད་ང་དང་གསུང་བ་ལ་ཨེ་ནས་ག་ད་དངུལ་ཆུ་རྒྱལ་སྲས་ཐོགས་མེད་བཟང་པོས་ལག་ལེན་37་མའི་རྩ་བའི་ནང་ཨེ་ནས་ཅི་གསུངས་ཏེ་ཡོད་དེ་ནོག་ཞུ་ཡན་པོ་ཅིག་ཨེ་ནས་ད་དག་ས་ཡི་ཀ་རྩ་བའི་ནང་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས། སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས། དེ་ཕྱིར་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བྱེད་རྒྱལ་སྲས་ལག་ལེན་ཡིན། གསུངས་ཏེ་འདུག་ཧ་ལེ། འོ་སོང་པ་སང་ན་ད་དེ་ཀ་ན་འོ་ད་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས་ཟེར་མཁན་ནི་ད་ང་དང་ཤོ་ལོ་ཀ་གཅིག་པོ་སྐྱེ་དེ་ནང་འོ་ད་སྐྱེས་བུ་ཆུང་ངུའི་ལམ། འོ་ད་ང་དང་སྐྱེས་བུ་ཆུང་ངུ་འབྲིང་ཆེན་པོ་ཟེར་ཡན་པོ་ཅིག་ཨེ་ནི་ཅི་ནོག་ད་ཡང་མ་ན་ཅིག་གི་མི་ཆུང་ངུ་ཆེན་མོ་འབྲིང་ཟེར་མཁན་ཨེ་ཟུག་རེ་སྤེ་ར་བཏང་སྟེ་ནོག་ཟེར་ན་མ་ནོག་ལེ། འོ་ད་སྐྱེས་བུ་ཆུང་ངུ་འབྲིང་ཆེན་མོ་ཟེར་མཁན་པོ་ཁེ་ཏེ་ན་བསམ་བློ་རྒྱ་ཆེ་ཆུང་གི་དབང་གིས་ཧ་ལེ། འོ་དམིགས་ཡུལ་རྒྱ་ཆེ་ཆུང་གི་དབང་གིས་ཨེ་ནི་ང་དང་ད་ཆོས་སྤྱོད་ལུགས་སྤྱོད་སྟངས་པོ་ལ་འོ་དེ་ནི་ད་ཆེན་པོ་འབྲིང་ཆུང་ངུ་གསུམ་གྱི་ཨེ་ནི་ཁྱད་པར་སླེབས་འདུག་ཟེར་ནོག་ད་ཧ་ལེ། སོང་པ་སང་ན་ད་འོ་ན་སྐྱེས་བུ་ཆུང་ངུ་ཟེར་ཡན་པོ་ཅིག་ཨེ་ནི་སྐྱེས་བུ་ཆུང་ངུ་ཁེ་ཏེ་ན་ད་མང་ཆེ་བ་བསམ་བློ་རིགས་ཅིག་ཨེ་ནི་ག་ཁོ་རང་ལ་ཨེ་ནི་དོན་དུ་གཉེར་བྱ་ཞིག་དང་ཨེ་ནི་ག་འཇིགས་སྐྲག་སྐྱེ་ས་ཞིག་མི་འདྲ་བ་ཁག་གཉིས་ཡོང་བ་ཀྱག་གསུམ་ཀ་ལ་ཧ་ལེ་སྐྱེས་བུ་གསུམ་ཀའི་ནང་། ད་དེ་རིང་ང་དང་སྐྱེས་བུ་ཆུང་ངུའི་དེ་ནི་ལམ་གྱི་རྣམ་གཞག་སྐོར་ལ་ཞུ་ཅེས་ཡིན་པ་སང་ན་སྐྱེས་བུ་ཆུང་ངུའི་ད་འཇིགས་སྐྲག་སྐྱེ་ས་ཡང་ན་ག་ཁེ་ཏེ་ན་ང་དུས་ཡ་ཐར་དགོས་སུག་བསམ་སྟེ་ཐར་དགོས་ས་ཨེ་ནི་ཁོང་ཅིག་ཅི་ཡ་འཇིགས་ཏེ་ཨེ་ནི་ག་སྐྱབས་ཅིག་བཅོལ་ལེད་ཀྱག་ཟེར་ཡན་པོ་ཅིག་ཨེ་ནི་ག་ངན་སོང་གི་སྡུག་བསྔལ། ཧ་ལེ་དམྱལ་བའི་སྡུག་བསྔལ། ཡི་དྭགས་ཀྱི་སྡུག་བསྔལ། དུད་འགྲོའི་སྡུག་བསྔལ་བོ་མཐོང་སྟེ་དེ་ལ་འཇིགས་ཏེ་ད་དེ་ལ་ཐར་ན་བསམ་པའི་ཨེ་ནི་དཀོན་མཆོག་གསུམ་ལ་ཨེ་ནི་སྙིང་ཐག་པ་ནས་སྐྱབས་སུ་སོང་བའི་སྒོ་ནས་འོ་ད་དཀོན་མཆོག་གསུམ་ལ་དེ་ནི་བདེན་པའི་རྩེ་གཅིག་པའི་ཨེ་ནི་ག་དད་པས་དྲངས་ཏེ་ཨེ་ནི་སྐྱབས་འགྲོ་རྣམ་དག་ཅིག་རྒྱུད་ལ་སྐྱེ་ཡན་པོ་ཅིག་འོ་དེ་ཀ་ན་དེ་ནི་ད་ཆོས་ག་ཟུག་ཞིག་སྤྱོད་ན་ཡང་ཨེ་ནི་ད་ག་ཁེ་ཏེ་ན་སྐྱེས་བུ་ཆུང་ངུའི་ཆོས་ལ་འགྱུར་ར་ནོག། སོང་པ་སང་ན་སྐྱེས་བུ་ཆུང་ངུའི་བསམ་བློ་ཁེ་ཏེ་ན་དོན་དུ་གཉེར་བྱ་བོ་ཅི་ནོག་ཟེར་ན་ཨེ་ནི་ག་ཁེ་ཏེ་ན་བདེ་འགྲོ་ལྷ་མིའི་གོ་འཕང་། འོ་འཇིགས་སྐྲག་སྐྱེ་ས་བོ་ཅི་ནོག་ཟེར་ན་ངན་སོང་གསུམ་གྱི་སྡུག་བསྔལ། ཡང་མེད་ན་ངན་སོང་གསུམ་གྱི་སྐྱེ་གནས། འོ་སོང་པ་སང་ན་དེ་བོ་ལ་སྐྱེས་ཏེ་ད་འོ་དེ་གོ་ན་ག་ཐོབ་བྱ་བོ་ཅི་ནོག་ཟེར་ན་བདེ་འགྲོ་ལྷ་མིའི་གོ་འཕང་། འཇིགས་སྐྲག་སྐྱེ་ས་བོ་ཁྱེར་ཏེ་ན་ངན་སོང་གསུམ་གྱི་སྡུག་བསྔལ། ད་འོ་དེ་བསམ་བློ་གཞིར་བཞག་སྟེ་འོ་ཟུག་ཞིག་བསམ་བློ་ཁུར་ཏེ་འོ་ད་དེ་ནི་དཀོན་མཆོག་གསུམ་ལ་རྩེ་གཅིག་པའི་དད་པའི་སྒོ་ནས་ཆོས་བཅོས་ན་འོ་དེ་ཆོས་པོ་ཅི་ཆོས་ལ་འགྱུར་ཡོད་ཀྱག་ཟེར་ན་སྐྱེས་བུ་ཆུང་ངུའི་ཆོས་ལ་འགྱུར་ཡོད་ཀྱག། སོང་པ་སང་ན་ད་དག་ས་ཡི་ཀ་ང་དང་དེ་ནི་ག་རྩ་བའི་ནང་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས་གསུངས་ཏེ་འདུག་ལེ། འོ་ད་སྐྱེས་བུ་ཆུང་ངུ་བདེན་པའི་ངན་སོང་གསུམ་གྱི་སྡུག་བསྔལ་བོ་ལ་ད་བདེན་པའི་བཟོད་དཀའ་བ་ཨིན་ན་ཨིན་ནོག་ཧ་ལེ། ད་ང་དང་དག་ས་དཔེར་ན་ང་དང་ཙོགས་ཤིག་ཨིན་ན་ཆུ་ཚན་ཏེ་དང་མེ་ཚན་ཏེ་དང་དེ་ན་ཙོགས་ལ་དེ་ནི་ག་ད་གྲང་མོ་ཧ་ལེ་དགུན་ནི་གྲང་མོ་ད་ང་དང་ཨེ་ཟུག་གྲང་མོ་ན་བདེན་པ་ང་དང་བཟོད་ཉན་ན་མིན་ན་ཧ་ལེ་ད་ག། ད་དེ་ནའང་དེ་ནས་དཔེར་ན་དམྱལ་བ་ནང་ག་ཚ་དམྱལ་དང་གྲང་དམྱལ་གཉིས་ཡོད་དེ་ནོག། ཚ་དམྱལ་གྱི་ག་ཚ་བའི་རེག་བྱ་གུན་ཚ་བའི་རེག་པ་གུན་ཁྱེར་ཏེ་ན་དེ་རེག་བྱ་གུན་ཁྱེར་ཏེ་ན་འོ་ད་བཟོད་ཉན་ཅེས་ཁོ་རང་ཡོད་མེད་ཀྱག། ཧ་ཅང་བཟོད་དཀའ་བ་ཤིན་ཏུ་བཟོད་དཀའ་བ། འོ་སོང་པ་སང་ན་དཔེར་ན་ང་དང་པ་དག་ས་ང་དང་འཛམ་བུ་གླིང་གི་མེ་ཙམ་ཞིག་ཚན་ཏེ་ཡོད་ན་དེ་མེ་གུན་ན་སང་ཚན་ཏེ་འོ་ད་དཔེ་བཅུ་ལྡབ་བརྒྱ་ལྡབ་བིས་འོ་དེ་ནི་ཚ་ཡོད་ཅེས་ནོག། ད་དེ་ཚན་ཏེ་ཡོད་ཙ་ན་ཡང་ང་དང་པགས་པ་གུན་མཐུག་མོ་སོང་སྟེ་ཨི་ཟུག་ཧྲན་ཏེ་ཡོད་ན་ཡང་འགྲོགས་པ་དེ་གུན་ནང་མེད་ཀྱག། འོ་ད་དག་ས་ང་དང་གཟུགས་པོའི་ཀ་ང་དང་སྤོ་ཞིག་མེ་ཞིག་ག་ང་དང་བཟོད་ཉན་ན་མ་ནོག། ཚན་ཏེ་ཡོངས་ཏེ་ང་དང་ཐུབ་པ་མ་ནོག། ད་དེ་མ་ཐུབ་ན་ད་དེ་དམྱལ་བའི་ཚ་བའི་སྡུག་བསྔལ་གྱི་དེ་ཚ་བའི་མེ་ཚན་ཏེ་དམྱལ་བའི་ཚ་དམྱལ་གྱི་དེ་ཚ་བའི་རེག་བྱ་གུན་ཁྱེར་ཏེ་ན་ང་དང་བཟོད་ཉན་ཅེས་ཤིག་ཡོད་ཀྱག་ཟེར་ན་མེད་ཀྱག་ལེ། ད་དག་ས་ང་དང་མ་མྱོང་བ་མ་གཏོགས་མྱོང་ན་བདེན་པའི་ད་དེ་ལ་ང་དང་འཇིགས་སྐྲག་སྐྱེ་མ་སྐྱེ་ཐེ་ཚོམ་ཁོ་རང་མེད་ཀྱག་ལེ། སོང་པ་སང་ན་དེ་ན་ཙོགས་ལ་གྲང་བའི་རེག་པའི་སྡུག་བསྔལ། ད་དེ་ན་ཙོགས་ལ་ཡི་དྭགས་ནང་སྐྱེས་ན་བཀྲེས་པ་དང་སྐོམ་པའི་སྡུག་བསྔལ། ད་དག་ས་ང་དང་ཉི་མ་གཅིག་ཁར་ཇི་མ་ཟ་འདུག་ན་ང་དང་ཙམ་ཞིག་སྡུག་བསྔལ་ཡོད་ན་ང་དང་དེ་ན་ཆོས་ཨིད་ཏུ་ཡོང་ན། གྲོད་པ་ལྟོགས་ཏེ་ད་ག་ཁྱེར་ཏེ་ན་བདེན་པའི་དེ་ནི་ག་དེ་ན་ཙོགས་ལ་ང་དང་ཁ་ལ་ཉི་མ་ཛ་རེག་ཚུགས་པ་ང་དང་ཆུ་ཅིག་དང་མ་འཐུང་ང་འདུག་ན་ད་དེ་ན་ཙོགས་ལ་ཉི་མ་ལྔ་དྲུག་འདུག་ན་ང་དང་དེ་ཟུག་སྡུག་བསྔལ་ཡོང་བ་ན། འོ་ད་ལོ་ནང་ལོ། ཧ་ལེ། འོ་སྐྱེ་བ་ནི་པད་ལོ་བརྒྱ་གཅིག་གཉིས་མེན་པ་ལོ་བརྒྱ་ཕྲག་ན་བརྒྱ་ཕྲག་ཟས་ཁམ་གཅིག་མེད་པ་སྐོམ་ཧུབ་གཅིག་མེད་པ་ཨི་ཟུག་སྡུག་བསྔལ་དྲག་པོ་མྱོང་དགོས་ཟེར་ན། འོ་ད་དེ་ནི་དེ་ང་དང་བཟོད་ཉན་ཅེས་ར་སོང་པ་སང་ན་བདེན་པའི་རང་འོ་ད་ངན་སོང་གསུམ་གྱི་སྡུག་བསྔལ་བོ་ཁྱེར་ཏེ་ན་ཤིན་ཏུ་བཟོད་དཀའ་བ་ཡིན་ནོག། ད་དེ་ན་ང་དང་དུད་འགྲོ། ད་དམྱལ་བ་ཡི་དྭགས་དུད་འགྲོ་དམྱལ་བ་དང་ཡི་དྭགས་གུན་ལ་ལྟས་ཏེ་དུད་འགྲོ་གུན་སྡུག་བསྔལ་བོ་ཙ་པིག་ཡང་ང་རིག་ཨིན་ནོག་པ། ཨིན་ནའང་གཅིག་ནང་གཅིག་ལ་བསད་པའི་སྡུག་བསྔལ། ཧ་ལེ་དེ་ན་ཙོགས་ལ་དེ་ནི་ང་དང་བཀོལ་ཅིང་སྤྱོད་པའི་སྡུག་བསྔལ། འོ་ད་ང་དང་ཐ་ན་བཟུང་སྟེ་ང་དང་སྒོ་འགྲམ་མ་ཡོད་མཁན་ནི་འོ་ད་ཁྱི་དང་བི་ལ་ནང་ད་དེ་ན་ཙོགས་ལ་བ་ལང་ནང་ར་ལུག་གུན་དེ་གུན་ལ་གཟིགས་སང་སྡིག་པ་རིག་གུན་ཙམ་ཞིག་འདུག་ད། ད་ཁོང་དབང་ཆ་ཅི་འདུག་དཔེར་ན་ང་དང་ཡིན་ན་འོ་ད་ང་དང་ཡིན་དེ་ནི་ག་ཁར་ཇི་ནང་དེ་དོན་དག་ཁོང་སྲོག་ཆགས་དགོས་འདུག། ད་དེར་མ་ཟད་ཧ་ལེ་ནི་ག་ཁྱེར་ཏེ་ན་ད་ཁོ་རང་གུན་ལ་དེ་རིང་ཅི་ཟ་ཅིན་ཐོ་རས་ཅི་ཟ་ཅིན་སྔ་ཏོག་ཕྱི་ནང་ལ་ཅི་ཟ་ཅིན་ཛ་ར་ཅི་ཟ་ཅིན་དེ་ཟུག་ཐོབ་ཅེ་ན་མེད་ན་བསམ་སྟེ་ང་དང་ཡིན་ན་ད་ཟླ་ཟླ་ལོ་ལོ་ང་དང་གྲ་སྒྲིག་བཅོས་ཏེ་སྡོད་ལ་ཚེར་ཁ་སྡུག་བསྔལ་ཅང་མེད་པ་སྐྱིད་དེ་ནི་རྒྱགས་སིན་ཟིན་འདུག་ཟེར་བ། ད་དེ་དུད་འགྲོ་གུན་ལ་གཟིགས་སང་། ད་དག་ས་ང་དང་ཉེ་འཁོར་ན་ཡོད་པའི་དུད་འགྲོ་གུན་ད་རུང་ཡང་དུད་འགྲོ་གུན་ན་སང་ལྟས་ཏེ་སྡུག་བསྔལ་ཧ་ཅང་ཉུང་ཙེ་ནོག་ལེ། ད་བདེན་པའི་ཁོ་རང་དུད་འགྲོའི་རིགས་པོ་ཁྱེར་ཏེ་ན་འོ་ད་ང་དང་རྒྱ་མཚོའི་ནང་ཡོད་ཞུ་ནོག། དུད་འགྲོ་གནས་དང་ཁ་འཐོར་གཉིས་ཟེར་ཏེ་དག་ས་ང་དང་འཇིག་རྟེན་འདི་ན་ང་དང་མཐོང་སྟེ་ཡོད་མཁན་ནི་དུད་འགྲོ་གུན་ཁྱེར་ཏེ་ན་དུད་འགྲོ་ཁ་འཐོར་བ་ཡིན་ནོག། ད་བདེན་པའི་ཁོ་རང་དུད་འགྲོའི་གནས་པོ་ད་འོ་རྒྱ་མཚོའི་ནང་ཡོད་ཞུ་ནོག། ཡིན་ན་ཡིན་ནོག། དཔེར་ན་ང་དང་རྒྱ་མཚོའི་ནང་ང་དང་ད་མང་ཆེ་དང་དེ་རིང་ཨེ་ནི་ང་དང་ད་འཕྲུལ་ཆས་བརྒྱུད་དེ་རྒྱ་མཚོའི་ནང་བ་སེམས་ཅན་ག་ཟུག་ག་ཟུག་རེ་འདུག་ཟེར་པོ་ང་དང་མཐོང་ཨན་པོ་ཅིག་ཐ་ན་བཟུང་ན་རྒྱ་མཚོའི་ནང་ཉ་ཁོ་རང་པོ་ཁོ་རང་ཙམ་ཞིག་མི་འདུག་ད་རེ། ད་ཉ་ཆེ་ཆུང་ཙམ་ཞིག་མི་འདུག། ད་ཆེ་ཆུང་ཆེ་ཡོད་མཁན་གུན་ནི་གཅིག་ནང་གཅིག་ཡིན་ན་ཐུབ་ཚོད་བཏང་སྟེ་གཅིག་ནང་གཅིག་ཟོས་ཏེ་ད་ཙམ་ཞིག་ཧ་ལེ་ག་བདེན་པའི་དེ་ནི་ག་དུད་འགྲོ་རྣམས་ནི་གཅིག་ལ་གཅིག་ཟ་བའི་སྡུག་འཇིགས་དང་བྲལ་བར་ཤོག་ཟེར་ཏེ་ང་དང་སྤྱོད་འཇུག་གི་ནང་སྨོན་ལམ་མཛད་མཁན་ནང་བཞིན་བདེན་པ་གཅིག་ནང་གཅིག་ཟ་བའི་སྡུག་བསྔལ་བོ་འདུག་ག་ལེ། འོ་སོང་པ་སང་ན་ད་བདེན་པའི་རང་ད་ང་དང་བསམ་བློ་བཏང་ན་དེ་ཡག་ང་དང་དེ་ནི་བཤེས་སྤྲིང་གི་ནང་ཞུས་ཏེ་ཡོངས་ཏེ་ནོག། འོ་ད་དེ་ནི་ག་ཁྱེར་ཏེ་ན་ངན་སོང་གསུམ་གྱི་སྡུག་བསྔལ་བོ་ཁྱེར་ཏེ་ན་ཤིན་ཏུ་བཟོད་དཀའ་བ་ཡིན་ནོག་ཟེར་ཏེ། སྡུག་བསྔལ་རྣམས་ཤིན་ཏུ་བཟོད་དཀའ། ཧ་ལེ་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས། འོ་ན་ད་དེ་ངན་སོང་གསུམ་གྱི་སྡུག་བསྔལ་བོ་རྒྱུ་ཅི་ལ་བརྟེན་ན་སྐྱེས་ཏེ་ནོག་ཟེར་ན་པོ་ཅིག་ཨེ་ནི་ད་ང་དང་དེ་ཡག་ནང་བཞིན་ཅིག་ཡོངས་ཏེ་ནོག། ནང་པ་སངས་རྒྱས་པའི་ཆོས་པའི་ནང་ཁྱེར་ཏེ་ན་ལས་རྒྱུ་འབྲས་ཟེར་མཁན་པོ་ཁྱེར་ཏེ་ན་ཧ་ཅང་ཁག་ཅན་བྱེད་པ་སང་ན་རྒྱུ་མེད་པའི་འབྲས་བུ་འོ་ད་མ་སྨིན་ཅེས་པོ་ང་དང་བསམ་བློ་བཏང་མཁན་ཅིག་ཡིན་ན་ད་ང་དང་མཐོང་ཅེས་ཡོད་དེ་ནོག་ལེ། རྒྱུ་མེད་པའི་འབྲས་བུ་ཅིག་མ་ན་སྨིན་ཅེས་ཡོད་མེད་ཀྱག། ད་དེ་མེད་ན་ཨེ་ནི་དེ་ངན་སོང་གསུམ་གྱི་སྡུག་བསྔལ་བོའང་འབྲས་བུ་ཞིག་ནི་ཨིན་ནོག། འོ་སོང་པ་སང་ན་ཁོའི་ཡང་རྒྱུ་ཞིག་ཡོད་ཀྱག་ཟེར་མཁན་པོ་ཅིག། འོ་ད་དེ་ནི་ག་ཁེ་ཏེ་ན་ད་དེ་རྒྱུ་ཅི་ནོག་ཟེར་ན་ཨེ་དག་ས་ང་ཏང་དེ་མཐོང་སྟང་ཅ་ཞིག་ན་མིག་གི་མདུན་ལ་མངོན་སུམ་དུ་སྟན་སྟང་ཅ་ཞིག་མེད་ན་ཡང་འོ་ད་བསམ་བློ་བཏང་ན་ང་ཏང་མི་ཡ་ཨེ་ནི་རྣམ་དཔྱོད་ཅིག་ཡོད་པ་སང་ན་དེ་རྣམ་དཔྱོད་པོ་བཀོལ་ཏེ་དེ་ངོ་ལ་བརྟག་དཔྱད་བཅོས་ན་ཨེ་ནི་ཤེས་ཉན་ཅ་ཡོད་དེ་ནོག་ལེ། ད་དག་ས་ཡི་ཕྱག་དཔེ་ནང་ཨེ་ནི་ཅི་གསུངས་ཏེ་ནོག་ཟེར་ན། འོ་དེ་ངན་སོང་གསུམ་གྱི་སྡུག་བསྔལ་བོ་འོ་རྒྱུ་ཅི་ལ་བརྟེན་ན་སྐྱེས་ཏེ་ནོག་ཟེར་མཁན་པོ་ཅིག། ཅི་ལ་བརྟེན་ན་འབྱུང་སྟེ་ནོག་ཟེར་མཁན་པོ་ཅིག། སྡིག་པའི་ལས་ཀྱི་འབྲས་བུ་འོ་ཨེ་ནི་ཨིན་མཁན་པོ་ཁེ་ཏེ་ན་ཨིན་ན་ཟུག་གི་ང་ཏང་བསམ་བློ་བཏང་ན་བརྟག་དཔྱད་བཅོས་ན་ཤེས་ཉན་ཅ་ཡོད་དེ་ནོག། དེར་མ་ཟད་འོ་ཐུབ་པ་སངས་རྒྱས་བཅོམ་ལྡན་འདས་ཨེ་ནི་དུས་གསུམ་གསལ་བར་གཟིགས། ཆོས་ཐམས་ཅད་ཀྱི་གནས་སྟངས་གནས་ལུགས་ཚང་མ་ཨེ་ནི་ག་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གཟིགས་མཁན་ཨིན་པ་སང་ན་ཨེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ཚང་མ་ཨེ་ནི་ཕྱིན་ཅི་མ་ལོག་པ་གཅིག་ཀྱང་མ་ལུས་པ་ཨེ་ནི་ཐུགས་རྒྱུད་ལ་མཁྱེན་པའི་སྒོ་ན་ང་ཏང་ཚང་མ་འོ་དེ་ངན་སོང་གསུམ་གྱི་སྡུག་བསྔལ་བོ་ཁེ་ཏེ་ན་འོ་ང་ཏང་ཡང་བཅོས་མཁན་ནི་སྡིག་པའི་ལས་ཀྱི་འབྲས་བུ་ང་ཏང་ཡང་མྱོང་སྟེ་ནོག་ཟེར་ཏེ་ཨེ་ནི་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་འོ་ད་མདོ་དང་འོ་དེ་ནི་ག་ཁེ་ཏེ་ན་བཀའ་འགྱུར་ངོ་ནི་ན་གསུངས་ཏེ་ཡོད་པ་སང་ན་ཨེ་ནི་སྡིག་པའི་ལས་ཀྱི་འབྲས་བུ་ཨིན་མཁན་པོ་ཨེ་ནི་ག་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་ཨེ་ནི་གསུངས་ཏེ་འདུག་གསུངས་ཏེ་ནོག་ཧ་ལེ། སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས་གསུངས་ཏེ་འདུག་ཧ་ལེ། འོ་སོང་པ་སང་ན་འོ་ན་ད་དེ་སྡིག་པའི་དེ་ཕྱིར་ད་འོ་ན་རྒྱུ་མཚན་དེ་ལ་བརྟེན་ཏེ་ཟེར་ཏེ་ནོག་ཧ་ལེ། འོ་ད་ཨི་ཟུག་ངན་སོང་གསུམ་གྱི་སྡུག་བསྔལ་པོ་ནི་ཧ་ཅང་འཇིགས་སྣང་ཅན་ཅིག་དང་ཧ་ཅང་དེ་ནི་བཟོད་དཀའ་བ་ཞིག་ཨིན་ན་ད་དེ་ཡོང་ཅེས་སི་རྒྱུ་རྐྱེན་པོ་ནི་སྡིག་པའི་ལས་ལ་བརྟེན་ན་འབྱུང་སྟེ་ཨིན་མཁན་པོ་ཨེ་ནི་སངས་རྒྱས་བཅོམ་ལྡན་འདས་ཀྱིས་ཡང་གསུངས་ཏེ་འདུག། དེར་མ་ཟད་ཨེ་ནི་སངས་རྒྱས་ཀྱི་རྗེས་སུ་འབྲང་བའི་མགོན་པོ་ཀླུ་སྒྲུབ་དང་ཧ་ལེ་འོ་དེ་ནི་ཇོ་བོ་རྗེ་དཔལ་ལྡན་ཨ་ཏི་ཤ་ལ་སོགས་པའི་ནཱ་ལེནྡྲའི་མཁས་པ་པཎྜི་ཏ་ཚང་མས་ལོ་མང་པོ་བརྟག་དཔྱད་བཅོས་ཏེ་ཡང་ཨེ་ནི་ཁོང་དེ་ན་མཁྱེན་ཏེ་གཟིགས་ཏེ་ཁོང་སང་གསུངས་ཏེ་འདུག། དེ་ན་ཙོགས་ལ་ང་ཏང་བོད་ཀྱི་བླ་མ་སྐྱེས་བུ་དམ་པ་ངོ་ནས་སང་དེ་ན་གསུངས་ཏེ་འདུག། ཡོད་པ་སང་ན་ད་དེ་ངན་སོང་གསུམ་གྱི་སྡུག་བསྔལ་གྱི་ཨེ་ནི་རྒྱུ་སྡུག་བསྔལ་བོ་བཀག་དགོས་ཟེར་ན་དེ་རྒྱུ་བཀག་དགོས་ཟེར་ཀྱག། དེ་རྒྱུ་ཅི་ནོག་ཟེར་ན་སྡིག་པའི་ལས་ཨིན་པ་སང་ན་འོ་ད་ང་ཏང་ཚང་མ་སྡིག་པའི་ལས་ལ་འཛེམ་དགོས་འདུག་ཟེར་ཏེ་ནོག། འོ་ད་སྡིག་པའི་ལས་ལ་འཛེམ་ན་ཨེ་ནི་ང་ཏང་ཞག་ཞིག་འཛེམ་སྟེ་ཞག་གཉིས་འཛེམ་སྟེ་ཕན་ན་མེད་ཀྱག། འོ་ད་དུས་དང་རྣམ་པ་ཀུན་ཏུ་སྐྱེ་བ་ན་སྐྱེ་བ་འོ་ད་ང་ཏང་སྡིག་པའི་ལས་ལ་འཛེམ་དགོས་ཟེར་པ་སང་ན་ད་ང་ཏང་དག་ས་ཕྱག་དཔེ་ནང་ཅི་གསུངས་ཏེ་འདུག་ཟེར་ན་དེའི་ཕྱིར་འོ་ད་རྒྱུ་མཚན་དེ་ལ་བརྟེན་ཏེ་གསུངས་ཏེ་ནོག། འོ་ད་སྡིག་པའི་ལས་པོ་ད་བདེན་པ་དེ་ནི་ངའི་སྲོག་ག་ཐུག་ན་ཐུག་གསུངས་ཏེ་ཧ་ལེ་སྲོག་ལ་བབ་ཀྱང་། ཧ་ལེ། འོ་སྲོག་ལ་བབ་ནས་ཀྱང་འོ་ད་སྡིག་པའི་ལས་པོ་ད་ནམ་ཡང་མི་བྱེད། ཧ་ལེ། ད་ནམ་ཡང་ཅོ་དགོས་ཤེས་མི་ནུག་ཟེར་ཏེ། ནམ་ཡང་ཅོ་དགོས་ཤེས་མེད་མཁན་པོ་ཅི་ནོག་ཟེར་ན། འོ་མེད་མཁན་པོ་ཨིན་ན་ཟུག་ང་ཏང་དཔེ་ལ་ལྟ་ན་ཧ་གོ་ཅེས་འདུག། འོ་ད་ང་ཏང་རང་ཡང་སང་བརྟག་དཔྱད་བཅོས་ན་བསམ་བློ་ཤེས་ཉན་ཅེས་འདུག། དེར་མ་ཟད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་དང་སངས་རྒྱས་དང་ཁོང་ཚང་མས་སང་གསུངས་ཏེ་འདུག་ཟེར་ཏེ། ད་ང་ཏང་དེ་ཀ་ན་རྒྱུ་མཚན་ཚོགས་གསུམ་ཟིག་སླེབས་འདུག་ཧ་ལེ། སྲོག་ལ་བབ་ཀྱང་སྡིག་པའི་ལས་ད་ཅོ་དགོས་ཤེས་མི་ནུག། ཧ་ལེ་ནམ་ཡང་མི་བྱེད། ཅི་ཡ་ཟེར་ན་རྒྱལ་སྲས་བྱང་ཆུབ་སེམས་དཔའ་རྣམས་ལམ་ག་ཟུག་ཞིག་ཡིན་ན་སྐྱོད་དེ་འབྲས་བུ་ག་ཟུག་ཞིག་ཐོབ་ཏོག། ཁོང་གིས་སྲོག་ལ་བབ་ནའང་སྡིག་པའི་ལས་ཀྱི་འབྲས་བུ་མ་བཅོས་པ་སང་ན་མ་མཛད་པ་སང་ན་ཁོང་ལམ་ཨི་ཟུག་ཞིག་ཡིན་ན་སླེབས་ཏེ་སངས་རྒྱས་སི་གོ་འཕང་ཚུགས་པའང་ཐོབ་སྟེ་ཡོངས་ཏེ་ནོག། གཅིག། ཨེ་ནི་ག་དེ་ཨིན་མཁན་པོའང་འོ་དེ་ནི་ག་ང་ཏང་བསམ་བློ་བརྟག་དཔྱད་བཅོས་ཏེ་ཁྱོང་ན་ཡང་ཧ་གོ་ཉན་ཅེས་འདུག། གཉིས། དེར་མ་ཟད་སངས་རྒྱས་བཅོམ་ལྡན་འདས་ཆོས་ཐམས་ཅད་ལག་མཐིལ་གྱི་སྐྱུ་རུ་ར་བཞིན་དུ་མངོན་སུམ་དུ་གསལ་བར་གཟིགས་པ་ཡིན་པ་སང་ན་ཁོང་གིས་སང་གསུངས་ཏེ་འདུག། འོ་ད་ཁྱེད་ཅག་ང་གསུངས་ཏེ་ད་ང་ཏང་ཚང་མ་ལ་ཧ་ལེ། ད་ཁྱེད་ཅག་སྡིག་པའི་ལས་ལ་འཇུག་ཉན་ཅེས་རག། སྡིག་པའི་ལས་ལ་འཇུག་ཐུབ་ཅེས་རག། འོ་སོང་པ་སང་ན་འོ་ད་དེ་ཕྱིར་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བྱེད་རྒྱལ་སྲས་ལག་ལེན་ཡིན། འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ལག་ལེན་འོ་ཟུག་ཞིག་མཛད་དེ་སྐྱོད་དོ། ད་དེ་ན་ཙོགས་ལ་དག་ས་ད་ཅིག་ལྟ་ག་ཧ་ལེ། སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས། ངན་སོང་གསུམ་གྱི་སྡུག་བསྔལ་ག་ཟུག་ཞིག་ཡིན་ན་སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས། དཔེར་ན་དག་ས་ང་ཏང་ལག་ལེན་སོ་བདུན་མའི་ནང་གསུངས་ཏེ་ཡོད་དེ་ནོག། དེ་ན་ཙོགས་ལ་སྤྱོད་འཇུག་གི་ནང་ཧ་ལེ། སེམས་ཅན་དམྱལ་བའི་སྡུག་བསྔལ་རྣམས་ཧ་ལེ། སུ་ཞིག་གིས་མི་སེམས་ཅན་དམྱལ་བའི་སྡུག་བསྔལ་རྣམས་སུ་ཞིག་གིས་ནི་སུའི་ཆེད་དུ་བྱས། ཧ་ལེ། མེའི་ཚོགས་དེ་དག་ཅི་ལ་འབྱུང་། འོ་དེ་འདྲ་དེ་དག་ཐམས་ཅད་ཀྱང་། སྡིག་སེམས་ཡིན་པར་ཐུབ་པས་གསུངས་གསུངས་ཟེར་བ། འོ་སེམས་ཅན་དམྱལ་བའི་སྡུག་བསྔལ་ག་ཟུག་ཞིག་ཡོད་ན་ཡང་སྔན་ལ་བཅོས་ཏེ་བོར་མཁན་ཅིག་དེ་ཟུག་ཞིག་ཅང་མེད་ཀྱག་ཟེར་དང་། ང་ཏང་ཐོ་རས་སེམས་ཅན་དམྱལ་བའི་ནང་ཡི་དྭགས་ནང་དུད་འགྲོའི་ནང་སྐྱེ་ཡན་པོ་ཅིག་དེ་རང་ག་རུ་སྐྱེས་ག་གནས་པ་དེ་ཀ་ང་ཏང་ཙམ་ཞིག་སྡུག་བསྔལ་ཆེ་ཆུང་ཙམ་ཞིག་མྱང་དགོས་ཤ་ཡོད་ན་ཡང་ཁོ་རང་སྔར་གྱི་ང་ཏང་སྡིག་པའི་ལས་ཀྱི་འབྲས་བུ་རྒྱུ་ང་ཏང་ཁྲིག་བསགས་ཏེ་ཡོད་པ་སང་ན་འབྲས་བུ་དེ་ནས་ཀ་སྨིན་སོང་སྟེ་སྨིན་ཏེ་ཡོངས་བཏང་ཡོད་ཀྱག། དེ་སྔན་ལ་ཡང་ཨ་ན་མི་གཅིག་སོང་སྟེ་གྲ་སྒྲིག་བཅོས་ཏེ་བོར་མཁན་ཙོགས་ཤིག་ཡོང་ང་མེད་ཀྱག། འོ་ད་དེ་གྲ་སྒྲིག་དེ་ཟུག་ཚང་མ་ཡོད་ན་གྲུབ་སྟེ་ཡོང་ཡོད་ན་དེ་ཚང་མ་གྲུབ་སྟེ་ཡོང་ཅེས་སི་རྒྱུ་ཅི་ནོག་ཟེར་ན་མི་ཞིག་གིས་ང་ཏང་དེ་ནས་སེམས་ནག་བཅོས་ཏེ་ཨེ་ནས་ང་ཏང་དེ་ནང་ཁྱེར་ཏེ་ང་ཏང་དཔེར་ན་མི་ཞིག་གིས་ང་ཏང་དེ་ངོ་ཞིག་ག་སེམས་ནག་བཅོས་ཏེ་ཁང་པ་ཨ་ཟུག་ཞིག་གི་ནང་ནག་མུན་དིག་ཅིག་གི་ནང་བཅུག་སྟེ་བོར་ས་དེ་སྔན་ལ་གྲ་སྒྲིག་བཅོ་དགོས་འདུག་ག། ད་དག་ས་སེམས་ཅན་དམྱལ་བའི་ཡི་དྭགས་ཀྱི་དུད་འགྲོའི་སྡུག་བསྔལ་མྱོང་ཅེས་སི་འོ་དེ་སྡུག་བསྔལ་ཚང་མའི་རྒྱུ་བཅོ་ཅེས་སུ་བཅོ་མཁན་པོ་ཁེ་ཏེ་ན་མི་ཞིག་ང་ཏང་སེམས་ནག་བཅོས་ཏེ་སྔན་ལ་སོང་སྟེ་གྲ་སྒྲིག་བཅོས་ཏེ་བོར་མཁན་ཅིག་དང་ཅང་མ་ནོག། དེ་བོ་ཁེ་ཏེ་ན་ཁྱེད་རང་སྐྱེ་བ་སྔན་མ་ན་བསགས་པའི་ལས་ཤིག་བསགས་ཏེ་ཡོད་པ་སང་ན་འོ་དེ་ལས་ཀྱི་རྣམ་སྨིན་གྱི་འབྲས་བུ་ཁེ་ཏེ་ན་ཁྱེད་རང་རང་ཡང་མྱོང་དགོས་ཟེར་པ་སང་ན་ཁྱེད་རང་ཡང་ལས་ཀྱི་རྣམ་སྨིན་གྱི་འབྲས་བུ་སྨིན་ཏེ་ནོག་མ་གཏོགས་ཡང་ཅིག་གིས་ཁྱེད་རང་ང་དོན་དག་ག་བཅོས་མཁན་ཅིག་མ་ནོག་གསུངས་ཏེ་ནོག་ག་ལེ། འོ་སོང་པ་སང་ན་ད་ང་ཏང་སྡུག་བསྔལ་དགོས་ས་མེད་ན། འོ་ཤིན་ཏུ་བཟོད་དཀའ་བའི་དེ་ནི་དམྱལ་བ་ཡི་དྭགས་དུད་འགྲོ་རྣམས་ཀྱི་སྡུག་བསྔལ་མྱོང་སྙིང་མ་འདོད་ན། མྱོང་ཅེས་ལ་འཇིགས་ཟེར་ན། དེ་ཡོང་ཅེས་སི་རྒྱུ་འོ་མི་དགེ་བའི་ལས་པོ་སྤང་དགོས་ཏེ་ནོག། དེ་མི་དགེ་བའི་ལས་ལ་ད་མ་ན་སྲོག་ལ་བབ་ན་ཀྱང་བཅོ་དགོས་ཏེ་མ་ནོག། འོ་དེ་ནམ་ཡང་མ་བཅོ། དེ་མ་བཅོ་ན་འོ་ད་ཁྱེད་རང་དེ་སྡུག་བསྔལ་པོ་རང་བཞིན་གྱིས་ཁོ་རང་འགག་ཆ་ནོག་ཡོང་ང་མ་ནོག་གསུངས་ཏེ་ནོག་ལེ། འོ་ད་སོང་པ་སང་ན་ང་ཏང་དག་ས་དེ་ན་ད་དེ་ན་འོ་ན་ཧ་ལེ་སྡིག་པའི་ལས་ཀྱི་འབྲས་བུ་ཡིན་ན་འོ་ན་དེ་སྡིག་པའི་ལས་པོ་ད་ག་ཟུག་ག་ཟུག་རེ་ཡོད་ཀྱག་ཟེར་མཁན་པོ་ཅིག་ཨེ་ནི་སངས་རྒྱས་བཅོམ་ལྡན་འདས་རང་ཡིན་ཧ་ལེ་དེ་ནི་ཀ་མདོ་ངུ་ནི་ན་འོ་ང་ཏང་བཀའ་འགྱུར་ངུ་ནི་ན་འོ་ད་ང་ཏང་ཚང་མ་ལ་ཧ་ལེ་ཁྱིམ་པ་ཡིན་ནའང་འདྲ་རབ་བྱུང་ཡིན་ནའང་འདྲ་འོ་ད་དེ་ནི་སྐྱ་བོ་ཡིན་ནའང་འདྲ་ད་སུ་ཞིག་སུ་ཞིག་ཡིན་ན་མཁས་པ་ཞིག་ཡིན་ནའང་འདྲ་ག་ཟུག་ཞིག་མི་ཆེ་ཆུང་འོ་བཟང་ངན་དབྱེ་བ་ཅང་ཁྱད་པར་མེད་པ། འོ་ད་ཁྱེད་ཅག་ཡིན། འོ་དེ་ནི་ག་ཁེ་ཏེ་ན་སྡིག་པ་མི་དགེ་བ་བཅུ་སྤོང་། ཧ་ལེ། འོ་དེ་ནི་དགེ་བ་བཅུ་དུས་དང་རྣམ་པ་ཀུན་ཏུ་བསྟེན་ཟེར་ཏེ་ཨེ་ནི་ག་ཁེ་ཏེ་ན་སྡིག་པ་སྤང་ལུགས་སྤང་སྟངས་དགེ་བ་སྒྲུབ་ལུགས་སྒྲུབ་སྟངས་སྐོར་ལ་ཨེ་ནི་སྡིག་པ་བཅུ་དང་མི་དགེ་བ་བཅུ་དང་འོ་དེ་ནི་དཀར་པོ་དགེ་བ་བཅུ་ཟེར་ཏེ་གྲངས་ཀ་བརྒྱབ་སྟེ་ང་ཏང་ཚང་མ་ལ་སྡོམ་བདེ་བོ་བཅོས་ཏེ་ཨེ་ནི་མ་ན་ཉུང་ངུ་ཅིག་ཡིན་ན་ཤེས་ཤེས་བཅོས་ཏེ་མ་ན་འོ་ད་དེ་ནི་མ་བདེན་པའི་སྡོམ་ཆེན་མོ་ཞིག་ཁོང་མཛད་དེ་ང་ཏང་མདུན་ལ་མིག་གི་མདུན་ལ་ང་ཏང་སྟན་ན་མཛད་དེ་འདུག་བ་ལེ། འོ་ད་ཅི་ནོག་ག་ག་ནོག་འོ་ན་མ་ན་སྡིག་པ་ཟེར་མཁན་པོ་ག་ཟུག་ཞིག་ང་ཏང་གྲངས་ཀ་རྒྱབ་ཉན་ཆ་ཞིག་ཡོད་ཀྱག་ཟེར་ན་ཨེ་ན་ཟུག་གི་སྡིག་པ་ལ་མི་རེ་རེ་ལ་ག་བསགས་མཁན་ནི་སྡིག་པ་ན་ཨེ་ཟུག་སྣ་ཚོགས་པ་ཞིག་ཨེ་ནི་ག་ཁེ་ཏེ་ན་དབྱེ་བ་ཧ་ལེ་མང་པོ་ཡོད་ཀྱག། ད་ང་ཏང་ཚང་མ་རུག་རུག་བཅོས་ཏེ་བསྡུས་ཏེ་བསྡུས་ཏེ་ཁྱོང་ན། འོ་ད་ལུས་ཀྱི་ཨེ་ནི་སྡིག་པ་མི་དགེ་བ་གསུམ། ངག་གི་སྡིག་པ་མི་དགེ་བ་བཞི། ཡིད་ཀྱི་སྡིག་པ་མི་དགེ་བ་གསུམ་ཟེར་ཏེ་ང་ཏང་ལུས་ཀྱི་ལས་ནི་རྣམ་པ་གསུམ། ངག་གི་རྣམ་པ་བཞི་དང་ནི། གང་ཡང་ཡིད་ཀྱི་རྣམ་གསུམ་ལ། མི་དགེ་བཅུ་པོ་སོ་སོར་བཤགས་ཟེར་ཏེ་ང་ཏང་ཏུར་རྒྱུད་ན་བཤགས་པ་ཞུ་བ་ནོག་ལེ། འོ་སོང་པ་སང་ན་ད་དེ་ཀ་ན། འོ་དེ་ནི་སྡིག་པ་མི་དགེ་བ་བཅུ་སྤངས་ན་འོ་ད་ལུས་ཀྱི་སྒོ་ན་ང་ཏང་སྲོག་གཅོད་པ་སྤང་དགོས་ཏེ་ནོག། ཧ་ལེ། འོ་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་མ་བྱིན་ལེན་པ་སྤང་དགོས་ཏེ་ནོག། འོ་དེ་ནི་ག་ཁེ་ཏེ་ན་ལོག་པར་གཡེམ་པ་སྤང་དགོས་ཏེ་ནོག། དེ་ན་ཙོགས་ལ་ངག་གི་སྒོ་ན་རྫུན་སྤང་དགོས་ཏེ་ནོག། ཕྲ་མ་སྤང་དགོས་ཏེ་ནོག། ཚིག་རྩུབ་སྤང་དགོས་ཏེ་ནོག། ངག་འཁྱལ་སྤང་དགོས་ཏེ་ནོག། ཡིད་ཀྱི་སྒོ་ན་བརྣབ་སེམས་སྤང་དགོས་ཏེ་ནོག། གནོད་སེམས་སྤང་དགོས་ཏེ་ནོག། ལོག་ལྟ་སྤང་དགོས་ཏེ་ནོག་ཟེར་ཏེ། ཨེ་ནི་སངས་རྒྱས་བཅོམ་ལྡན་འདས་སིས་ང་ཏང་བདེན་པའི་ཨེ་ནི་ད་ཧ་ལེ་པ་རྡོག་རྡོག་ཅིག་གི་ནང་གསུངས་ཏེ་ཡོད་པ་སང་ན་ད་ང་ཏང་འོ་དེ་ཚང་མ་ཤེས་བཅུག་སྟེ། ད་ཤེས་ཏེ་གཅིག་པུ་གི་འགྲིག་ག་ནོག་ག་ཟེར་ན་རྩ་བ་སྙིང་ནས་འགྲིག་ག་མ་ནོག། སྨན་པ་མཁས་པ་ཀུན་ལ་ཁོང་རང་སྙིང་ཟུག་སྐྱོད་ན་ཡང་སྨན་ག་ཟུག་ག་ཟུག་རེ་ཟ་དགོས་ཤེས་པོ་ཁོང་རང་མཁྱེན་ནས་ཀྱང་གལ་ཏེ་ཁོང་གི་སྨན་པོ་མ་འདོན་ན་ཨེ་ནི་ག་ཁོང་གི་ནད་པོ་ཨེ་ནི་ཁོང་རང་སྙིང་ཟུག་པོ་ཨེ་ནི་རྒྱལ་ལ་ནོག་ག་ཟེར་ན་རྒྱལ་ལ་མ་ནོག་ག་ལེ། འོ་ད་ཤེས་མཁན་གཅིག་པོའི་ཀ་ན་མ་འགྲིག་ཅེས་པོ་ང་ཏང་ཚང་མ་ཤེས་མཁན་པོ་ཁག་ཅན་ཨིན་ནོག། གོ་མེ་ཀ་ཚང་མ་སང་ཁག་ཅན་པོ་ཤེས་ཤེས་པོ་ཆེད་ཀྱག། ཤེས་ཏེ་གཅིག་པོ་འདུག་ན་དོའང་འགྲིག་ག་མེད་ཀྱག། ད་དེ་ཀ་ན་ཅི་ཅོ་དགོས་ཟེར་ཀྱག་ཟེར་ན་ལག་ལེན་ད་ཏུར་རྒྱུད་ན་དེ་ལ་ང་ཏང་ཆོས་སི་ནང་ཞུ་ན་ཉམས་ལེན་ཅོས་ཏེ་ཟེར་ནོག། ལག་བསྟར་ཅོས་ཏེ་ཟེར་ནོག་ད། ཧ་ལེ། འོ་ད་པེག་ཊི་ཀལ་ཧ་ལེ་ག་ང་ཏང་དེ་ནས་བདེན་པའི་ནང་དེ་ན་ད་ང་ཏང་མ་ན་དེ་ལམ་པའི་ནང་འགྲུལ་དགོས་ཟེར་ནོག། ད་དཔེར་ན་ང་ཏང་དེ་ངོ་ཞིག་ག་ཆ་སྙིང་ཡོད་ན་དེ་ན་ཆ་ལུགས་ཆ་སྟངས་པོ་ང་ཏང་ཤེས་ཟེར་ཀྱག། ལམ་ག་ན་ག་རུ་ཨེ་ནི་གན་ཊ་ཙམ་ཞིག་འགོར་མཁན་པོ་ང་ཏང་ཤེས་ཟེར་ཀྱག། ཨེ་ནི་ག་ང་ཏང་ཆ་ཆ་སི་འདུན་པ་ནང་དེ་ཚང་མ་ཡོད་ན་ང་ཏང་སྒོ་ན་བིངས་ཏེ་གོམ་པ་མ་བརྒྱབ་ན་གནས་པའི་ཀ་སླེབས་པ་མི་ནུག་བ་ལེ། འོ་ད་དེ་ན་ཙོགས་ལ་ཆོས་སྤྱོད་ལུགས་སྤྱོད་སྟངས་ཚང་མ་ཤེས། ཆོས་སི་ཨ་ལེ་དེ་ནས་ག་གནད་འགག་ཚང་མ་ཤེས་ཏེ་ཆོས་པོ་ག་རང་ངིས་དེ་ནས་ཉི་མ་རེ་རེ་ལག་ལེན་ནི་ནང་ཉམས་ལེན་ནི་ནང་མ་ཁྱོང་ན་འོ་ད་དེ་ནས་ག་ཁེ་ཏེ་ན་ང་ཏང་དེ་ཀ་ན་འབྲས་བུ་ཁེ་ཏེ་ན་སྨིན་ན་མེད་ཀྱག། དཔེར་ན་ང་ཏང་སྲོག་གཅོད་པ་ཟེར་མཁན་པོ། ང་ཏང་ཤེས་སེད་ཀྱག། སྲོག་གཅོད་ན་རང་ང་གནོད། གཞན་ལ་གནོད། གཞན་གྱི་སྲོག་ཚེ་ཐུང་རུ་བཏང་སྟེ་རྣམ་སྨིན་པོ་རང་ང་མྱོང་དགོས། ཨེ་ནི་དེ་ཀ་ན་མི་གི་སྡིག་པ་མི་དགེ་བ་ཧ་ལེ། ཨེ་ནི་རང་གི་སྲོག་བཅད་ན་རང་ང་ཙམ་ཞིག་ཚེར་ཁ་ཁོང་ཁྲོ་ཡོང་ང་། རང་ང་གཉེན་དྲུང་པོ་ཕ་མིང་བུ་སྲིང་སི་སྲོག་བཅད་ན་རང་ང་ཙམ་ཞིག་མ་སྐྱིད་ད་ཡོང་མཁན་ནང་བཞིན་ཅིག་གཞན་ལ་ཡང་ཙོགས་ཡོང་ངད་པ་སང་ན་ད་སྲོག་གཅོད་མཁན་ནི་ཉེས་དམིགས་ནང་དེ་ཚང་མ་ང་ཏང་ཤེས་སིན་ཤེས་སིན་ཅིག། ད་ཡང་སྲོག་གཅོད་དན་པོ་ཅིག་ད་ཅི་སོང་སྟེ་ནོག། ད་ཅི་ཉེས་དམིགས་ཤེས་མཁན་པོ་ཁེ་ཏེ་ན་གོ་མ་ཆོད་ད་ནོག་ལེ་ད། འོ་ད་ང་ཏང་ནམ་སང་ལས་ཆེ་ཆུང་ག་ཟུག་ཞིག་བཅོ་ན་ཡང་ཆོས་དེ་ནས་ག་རྒྱས་བསྡུས་ཙམ་ཞིག་བཅོ་ན་ཡང་གོ་ཆོད་མཁན་ཅིག་བཅོ་དགོས་ཏེ་ནོག་མ་གཏོགས་གོ་མི་ཆོད་པའི་ཆོས་ཤིག་བཅོ་ན་གྲུབ་འབྲས་མེད་པའི་ཆོས་ཡིན་ནོག་ལེ། འོ་ད་གྲུབ་འབྲས་མེད་མཁན་ཅིག་གི་ལས་ཅི་ཞིག་བཅོ་ན་ཁོ་གྲུབ་འབྲས་མེད་མཁན་ནི་ཁོ་གྲུབ་འབྲས་མེད་མཁན་རང་ཡིན་ནོག། ཨེ་ནི་ཕན་ཐོགས་ས་མེད་ཀྱག། འོ་སོང་པ་སང་ན་ད་ང་ཏང་དེ་ཀ་ན་འོ་ད་ཁག་ཅན་ཅི་བྱེད་ཀྱག་ཟེར་ན་ཧ་ལེ་འོ་སྡིག་པའི་ལས་ཀྱི་འབྲས་བུ་འོ་ཅི་སྨིན་ནེད་ཀྱག་ཟེར་ན་དམྱལ་བ་ཡི་དྭགས་དུད་འགྲོའི་སྡུག་བསྔལ་བོ་སྨིན་ནེད་ཀྱག། སོང་པ་སང་ན་འོ་ད་སྡིག་པའི་ལས་པོ་ཁེ་ཏེ་ན་སྤང་དགོས་ཤེས་འདུག། འོ་སྡིག་པའི་ལས་པོ་ན་ང་ཏང་ད་ང་ཏང་མང་པོ་ཞིག་སྤང་དགོས་ཤེས་འདུག་སྤང་དགོས་ཤེས་འདུག་ཟེར་རིན་ཟེར་རིན་ཅིག། འོ་ད་ཡང་ལམ་པོ་འགྲུལ་ཙ་ན་ཡང་དེ་ནས་ན་འགྲུལ་ཅེས། ད་ཡང་མང་པོ་ཞིག་སྤང་དགོས་ཤེས་འདུག་སྤང་དགོས་ཤེས་འདུག། ཡིན་ན་དག་ས་བོ་ད་ཉན་ཆ་མི་ནག་པ་སྟིང་མེག་སྤང་ཡིན་པ། འོ་ད་ཐོ་ར་སྟིང་ཅིག་ན་ཕ་ལ་ང་དེ་ཚང་མར་དེ་མེག་བཅོས་ཏེ་འགྲུལ་ཉན་ཆ་རག། ཡིན་ན་དག་ས་འགྲུལ་ཉན་ཆ་མི་ནག་ཟེར་ཅིག་ང་ཏང་འོ་ཟུག་ཡ་མེད་ན་ནམ་ཡང་ལེ་ལོའི་དབང་དུ་སོང་ན་ཡིན་ཏེ་སོང་སྟེ་ཡིན་ནའང་འདྲ། འོ་དེ་ནས་བདུད་ཀྱི་གཞན་དབང་དུ་སོང་སྟེ་ཡིན་ནའང་འདྲ། འོ་གྲོགས་ངན་པའི་གཞན་དབང་དུ་སོང་སྟེ་ཡིན་ནའང་འདྲ། འོ་ད་དེ་ནས་རང་དུས་དང་རྣམ་པ་ཀུན་ཏུ་སྡིག་པ་མི་དགེ་བའི་ལས་བསགས་ཅེས་པོ་ཨེ་ནི་མཚམས་མ་ན་མ་བོར་ར་འོ་སྐྱོན་ཅིག་དང་སྐྱོན་ཅིག་དང་སྐྱོན་ཅིག་དང་ཆ་ན། འོ་ད་དེ་ནི་ང་ཏང་དེ་རྣམ་སྨིན་པོ་འོ་ད་སྔ་རྟིང་ཅིག་མིན་ནི་ཅི་བས་ཏེ་ང་ཏང་མྱང་དགོས་ཟེར་ཀྱག་ད། ཅི་བས་ཏེ་ད་ཐར་ས་མེད་ཀྱག། ང་ཏང་ལས་རྒྱུ་འབྲས་ཀྱི་རྣམ་གཞག་ངོ་སོང་ཙ་ན། འོ་དེ་ནི་ག་ཧ་ལེ་ག་ཁེ་ཏེ་ན་ལས་དེ་ནི་བྱས་པ་ཆུད་མི་ཟ་གསུངས་ཏེ་འདུག་བ་ལེ། མ་བྱས་པ་དང་མི་འཕྲད་གསུངས་ཏེ་འདུག་བ་ལེ། འོ་ལས་བྱས་པ་ཆུད་མི་ཟ་མ་བྱས་པ་དང་མི་འཕྲད་ཟེར་རན་པོ་ཅིག། བདེན་པ་ནོག། ལས་བཅོ་མཁན་པོ་ཁེ་ཏེ་ན་ཆུད་ཟོས་ལ་ཆ་མ་ནོག། གོད་ལ་ཆ་མེད་ཀྱག། ད་ང་ལས་ངན་པ་ཞིག་བསགས་ཏེ་ཡོད་ན་དེ་ང་ཏང་གོད་ལ་སོང་སྟེ་ཅང་མེད་མཁན་སོང་སྟེ་ཁོ་རང་ཁོ་རང་དག་སྟེ་མེད་མཁན་སོང་སྟེ་ནམ་ཞིག་ང་ཏང་དོ་ལ་བཤགས་པ་ཚུལ་བཞིན་དུ་མ་ཞུའམ་ཡང་མིན་ན་དེ་རྣམ་སྨིན་གྱི་འབྲས་བུ་ང་ཏང་མ་མྱོང་ཚུགས་པ་འོ་ད་དེ་ལས་པོ་ཁེ་ཏེ་ན་འོ་ད་ང་ཏང་སེམས་རྒྱུད་ཀྱི་བག་ཆགས་སེམས་རྒྱུད་ཀྱི་སྟེང་དུ་འོ་དེ་ལས་ཀྱི་བག་ཆགས་སམ་འོ་དེ་ནུས་པ་ཁེ་ཏེ་ན་ལུས་སྲིད་ཀྱག། ད་སྐྱེ་བ་བརྒྱ་ཕྲག་ན་བརྒྱ་ཕྲག་ཚུགས་པ་ལུས་སྲིད་ཀྱག། འོ་ད་སོང་པ་སང་ན་ང་ཏང་མང་པོ་ཞིག་གིས་ལྟོས་སོང་མ་ནོག་པ། ང་འདི་ཟུག་ལས་ངན་པ་དང་ཅི་དང་ད་ཅང་མེད་ཡོད་ཐིག་མི་ནག། ཧ་ལེ་ང་དག་ས་མ་ཅི་ཚང་མ་ལམ་འགྲོ་རྒྱུགས་ཏེ་མ་ན་བདེ་མོ་ཆ་རུག་སོང་མ་ནོག། ཨེ་ནི་ང་ཏང་ཁོ་སྐྱེ་བ་སྔན་མ་ན་བསགས་པའི་ལས་བཟང་པོ་མང་པོ་ཞིག་བསགས་ཏེ་ཡོད་ཀྱག། ངན་པའང་མང་པོ་ཞིག་བསགས་ཏེ་ཡོད་པ་སང་ན་དག་ས་ང་ཏང་ཙ་པིག་ད་མཐུན་རྐྱེན་འཛོམས་མོ་ནང་ཅི་ཚང་མ་ཡོང་བ་ན་སྐྱེ་བ་སྔན་མ་ན་བསགས་པའི་ལས་བཟང་པོའི་འབྲས་བུ་ང་ཏང་སྨིན་ཏེ་ནོག། དོའང་ཁོ་ང་ཏང་སྨིན་དགོས་ཤེས་པོ་འོས་པ་ཞིག་ཡིན་ནོག། ཅི་ཟེར་ན་དེ་ལས་དགེ་བ་ནང་བཟང་པོ་ཁེ་ཏེ་ན་ང་ཏང་བསགས་པ་སང་ན་ང་ཏང་དག་ས་སྨིན་ཏེ་ནོག། ད་ང་ཏང་སེམས་རྒྱུད་ཀྱི་སྟེང་དུ་སྐྱེ་བ་སྔན་མ་ན་བསགས་པའི་ལས་ངན་པ་ནང་སྡིག་པ་དང་མི་དགེ་བ་སྣ་ཚོགས་པ་ཞིག་ཡང་ཡོད་དེ་ནོག། དེར་མ་ཟད་ཚེ་འདི་ལ་ཡང་ང་ཏང་ས་ལེ་ད་སྔ་ཐོག་ན་ཕི་ཐོག་ང་ཏང་རང་ན་རང་ང་བརྟག་དཔྱད་བཅོས་སང་འོ་ད་ང་ཏང་བསམ་བློ་ག་ཟུག་རེ་འཁོར་རེ་ན་ང་ཏང་འོ་གཙོ་ང་ཏང་ལུས་དང་ངག་པོ་ཁེ་ཏེ་ན་སེམས་ཀྱི་རྗེས་སུ་འབྲངས་ཏེ་བྱེད་པ་སང་ན་གཙོ་སེམས་ཀྱི་དབང་སེམས་ལ་ང་ཏང་འོ་འགྱུར་བ་ཞིག་བཏང་མ་ཉན་ན་སེམས་ལ་ང་ཏང་བཟོ་བཅོས་ཤིག་བརྒྱབ་མ་ཉན་ན་འོ་དེ་ནི་ཅི་བས་ཏེ་ཡང་ཨེ་ནི་ང་ཏང་སྡིག་པའི་ལས་པོ་ཁེ་ཏེ་ན་བསགས་ཀ་ཆ་རུག་བ་ལེ། ད་དེ་བསགས་ཀ་ཆ་མཁན་པོ་ང་ཏང་ཚང་མ་རྒྱུས་ཟེར་ནོག། རང་བློ་རང་ལ་ལྐོག་ཏུ་མ་གྱུར་ཟེར་ནོག་ཧ་ལེ། རང་གི་བསམ་བློ་ག་ཟུག་ཞིག་དང་རང་གི་སྤྱོད་ལུགས་སྤྱོད་སྟངས་པོ་བསམ་བློ་ཁུར་ལུགས་ཁུར་སྟངས་ཚང་མ་ག་ཟུག་ཞིག་ཡོད་ཟེར་མཁན་པོ་རང་ན་རང་ཧ་གོ་ནོག་མ་གཏོགས་འོ་མི་གཞན་ནིས་ཧ་གོ་བ་མེད་ནོག་ལེ། ཧ་མ་གོ་བ་སང་ན་འོ་ད་ང་ཏང་ནམ་སང་འོ་ད་དེ་ནི་བདེན་པའི་ཧ་ལེ་ག་ཆོས་ཀྱི་རྣམ་གཞག་ཤེས་ཏེ་འོ་ད་ང་ཏང་དག་ས་རྒྱལ་སྲས་ལག་ལེན་སོ་བདུན་མ་ཀུན་ལ་སློབ་སྦྱོང་མཛད་དེ་སྟིང་ན་འོ་ད་རང་གི་སེམས་ལ་རང་གི་འགྱུར་བ་ཙ་པིག་མ་བཏང་ན་ད་འོ་དེ་ནི་ང་ཏང་ཆོས་པོ་ཁེ་ཏེ་ན་འོ་དེ་ནི་ང་ཏང་ཆོས་ཉན་ཏེ་ཆོས་ཐོས་པ་བསགས་ཏེ་ཨེ་ནི་ཆོས་སྦྱངས་ཏེ་འོ་ད་ང་ཏང་དེ་ཙམ་དེ་ཙམ་ཞིག་ང་ཏང་གོ་ཆོད་ད་མེད་ཀྱག། འོ་སོང་པ་སང་ན་འོ་ད་ང་ཏང་ཚང་མས་འོ་ད་དེ་རིང་འདི་ག་ན་བསླབ་བྱ་བོ་ཅི་གསུངས་ཏེ་ནོག་ཟེར་ན། འོ་སྡིག་པ་མི་དགེ་བའི་ལས་བསགས་ན་ནི་འབྲས་བུ་ཨི་ཟུག་ཞིག་ཡོང་ང་ནོག། སོང་པ་སང་ན་ཁྱེད་རང་དེ་ དམྱལ་བ་ཡི་དྭགས་དུད་འགྲོའི་སྡུག་བསྔལ་གྱི་འབྲས་བུ་ཁྱེད་རང་དགོས་ཤ་མེད། ཁྱེད་རང་དེ་བཟོད་ཉན་ཅེས་མེད་ན་ཤིན་ཏུ་བཟོད་དཀའ་བ་ཁྱེད་རང་མཐོང་ཡོད་ན་ནི་དེ་རྒྱུ་སྤང་དགོས་ཏེ་ནོག་གསུངས་པ་སང་ན་ཨེ་ནི་དེ་རྒྱུ་ནི་སྡིག་པ་མི་དགེ་བའི་ལས་ཟེར་ནོག་གསུངས་པ་སང་ན་མི་དགེ་བ་བཅུ་སྤང་དགོས་ཏེ་ནོག་གསུངས་ཏེ་ནོག་ད་དོན་དག་རྡོག་རྡོག་ཧ་ལེ། འོ་མི་དགེ་བ་བཅུ་སྤངས་ཏེ་དེ་ལོག་ཕྱོགས་ཧ་ལེ་དེ་ཨོ་པོ་ཟིཊ། འོ་དེ་ནི་དཀར་པོ་དགེ་བ་བཅུ་ང་དང་སྒྲུབ་དགོས་ཏེ་ནོག་གསུངས་པ་སང་ན་འོ་ད་ང་དང་སེམས་ཅན་གཞན་དེ་ནི་ཚེ་ཐར་ལ་བཏང་ཅེས། འོ་དེ་ནི་གཞན་ལ་སྦྱིན་པ་བཏང་ཅེས་ཧ་ལེ། འོ་ད་སེམས་ཅན་གཞན་ཚེ་ཐར་ལ་བཏང་ཅེས། གཞན་ནི་སྲོག་སྐྱོབ་ཅེས། ཨེ་ནི་གཞན་ནད་པ་ཅིག་དང་ཡར་རོགས་བཅོ་ཅེས་ཚང་མ་ཁྱེད་དེ་ན་འོ་ད་ང་དང་སྲོག་གཅོད་ག་ཁྱེད་དེ་ན། གཞན་གྱི་ཚེ་རིང་རུ་ཡོང་ཅེས་སི་ང་དང་ཐབས་ལམ་ཅིག་ག་བསྟེན་པ་སང་ན། དེ་ག་ན་དེ་དགེ་བའི་རྣམ་སྨིན་པོ་ང་དང་རང་སྨིན་ཏེ་ང་དང་ཚེ་རིང་མོ་ཡོང་ཅེས། ནད་ན་ཚ་ཉུང་ཙེ་ཡོང་ཅེས། འོ་དེ་ན་ཙོགས་ལ་དེ་ནི་ག་ཁྱེད་དེ་ན་ཚེ་རིང་མོ་ཡང་འོ་དོན་དང་ལྡན་པ་ཡོང་ཅེས། འོ་ཟུག་གི་ད་ང་དང་ཁྱད་མང་པོ་ཅིག་སླེབས་ཡོད་ཀྱག་འོ་དེ་ན་ཙོགས་ལ་དེ་ནི་མ་བྱིན་ལེན་ཧ་ལེ། དེ་ནི་མ་བྱིན་ལེན་རྐུན་མ་རྐུ་ཅེས་སྤང་པོ་ཅིག་འོ་ད་དེ་ག་ན་རང་རྒྱུ་ནོར་ལོངས་སྤྱོད་ཆེན་མོ་ཡོང་ཅེས། གང་རང་འབྱོར་མཁན་ནི་རྒྱུ་ནོར་ལོངས་སྤྱོད་ཚང་མ་སྒོར་ལ་མི་བྱེད་ཅེས། འོ་མི་གཞན་རྐུན་མ་དང་ཇག་པའི་དབང་དུ་མི་ཆ་ཅེས། འོ་དེ་ནི་ས་དང་ཆུ་དང་མེ་དང་རླུང་གི་གནོད་པའི་དབང་དུ་སོང་སྟེ་དེ་ཚང་མ་ཅང་ཕན་མི་ཐོགས་ཤེས་མི་ཆ་ཅེས། འོ་དེ་མོ་བཅོས་ཏེ་ལུས་ཤེས་ལ། འོ་ད་ཕན་ཐོགས་སེད་ཀྱག་འོ་དེ་ག་ན་ང་དང་ད་འོ་དགེ་བ་ཞིག་བསྟེན་ཏེ་ཡོད་ན་འབྲས་བུ་འོ་ཟུག་རེ་སྨིན་ཏེ་ཡོང་བ་ཀྱག་ད་སྡིག་པ་མི་དགེ་བ་བསགས་ཏེ་གཞན་ལ་མགོ་སྐོར་དང་ཧམ་པ་བཤད་ཕག་སུབ་བཟོས། ཨེ་ནི་འོ་ཟུག་གི་ལས་ངན་པ་མང་པོ་བསགས་མཁན་པོ་ཅིག་ཨེ་ནི་དེ་ག་ནི་རྣམ་སྨིན་པོ་ཁྱེད་དེ་ན་ང་དང་ང་སྨིན་ཏེ་ཡོངས་ཏེ་ཨེ་ནི་ཚེ་ལས་མང་པོ་ཞིག་ནི་ཚེ་འདི་ཁོ་རང་ང་སྨིན་ཏེ་ཡོང་བ་ཀྱག་དཔེར་ན་ང་དང་མང་པོ་ཞིག་ག་མཐོང་ཅིག་དང་ཡོང་པ། འོ་མི་རིགས་ཅིག་དེ་ནི་ག་རང་ང་དེ་ནི་མི་ཡ་མགོ་སྐོར་དང་ད་དཔེར་ན་གོར་མེན་ནི་ང་དང་ཧ་ལེ་ག་གཞུང་གི་ལས་བྱེད་ཅིག་དང་བཅོས་ཙ་ན་ཕག་སུབ་རྐྱང་ཟིན་འདུག་མཁན་པོ། འོ་ད་ཚེ་མཇུག་པའི་ག་སླེབས་མཁན་པོ་ཅིག་དེ་ཕག་སུབ་ཚང་མ་ཁོ་ཕན་ཅིག་ཐོགས་འདུག་ག་འོ་ད་ཡང་རིགས་གཅིག་གིས་དེ་འོ་ན་ཧམ་པ་དབང་ཡོད་བཤད་དེ་ཡང་མེད་ན་མགོ་སྐོར་བཏང་སྟེ་ཨེ་ནི་ཚོང་རྒྱབ་མཁན་དུ་ད་དེ་ནི་ལས་མི་འདྲ་མི་འདྲ་བཅོ་མཁན་པོ་ཅིག་རྟིང་མཇུག་པའི་ཀ་ཁོ་གང་བོ་ཞིག་ག་སླེབས་འདུག་དེ་རྒྱུ་ནོར་ལོངས་སྤྱོད་ཚང་མ་ཁྱེད་དེ་ན་ཁོ་རང་མ་ཟད་ཁོའི་ཕྲུ་གུ་དང་ཚ་བོ་ཚང་མ་ངུན་ལ་ཕན་འདུག་ག་འོ་ད་ང་དང་ཚང་མ་འོ་དེ་ཚང་མ་འོ་མིག་གི་མདུན་ལ་ང་དང་མཐོང་ཡིན་ཅིག་དང་ཡོད་པ་སང་ན་འོ་ད་ང་དང་རང་རང་ཧ་ལེ་ནི་རང་ལམ་མི་ཀ་རང་དེ་ནི་རང་གནས་རྒྱལ་ལ་གི་ན་ཁྱོང་དགོས་ཤེས་པོ་རང་ཡི་ལས་འགན་ཡིན་པ་སང་ན། འོ་ད་ང་དང་ཚང་མ་སང་ཧ་ལེ། འོ་རང་གིར་དེ་ན་འོ་དེ། དེ་ནང་དེ་ཚང་མའི་སྡུག་བསྔལ་ཚང་མ་ལ་སྐྱོབ་ཅེས་མ་ཟད་འོ་སེམས་ཅན་གཞན་ཡང་འོ་ད་འོ་ཟུག་གི་ལམ་མི་ནང་ཁྲིད་ཅེས་སི་ཐབས་ལ་བརྩོན་ཏེ་འོ་ཆོས་དགེ་བ་སྒྲུབ་དགོས་ཤེས་པོ་ཁག་ཅན་ཆེད་ཀྱག་སོང་པ་སང་ན་ད་དེ་རིང་འདི་ག་ང་དང་ལག་ལེན་སོ་བདུན་མའི་ཧ་ལེ་ཤིན་ཏུ་བཟོད་དཀའི་ངན་སོང་སྡུག་བསྔལ་རྣམས། སྡིག་པའི་ལས་ཀྱི་འབྲས་བུ་ཐུབ་པས་གསུངས། དེའི་ཕྱིར་སྲོག་ལ་བབ་ཀྱང་སྡིག་པའི་ལས། ནམ་ཡང་མི་བྱེད། འོ་རྒྱལ་སྲས་ལག་ལེན་ཡིན། འོ་ད་སྔར་གྱི་རྒྱལ་སྲས་བྱང་ཆུབ་སེམས་དཔའ་རྣམས་ཀྱིས་ཉམས་ལེན་འོ་ཟུག་ཞིག་མཛད་དེ་སྐྱོད་དོག་འོ་ད་ང་དང་ཚང་མ་འོ་ད་འོ་ཟུག་གི་ཉམས་ལེན་ཅིག་ཡིན་ན་འཇུག་ན་ནི་འོ་ཟུག་གི་ཉམས་ལེན་ཅིག་བཅོ་ཉན་ན་ནི་བདེན་པའི་དལ་བ་བརྒྱད་དང་འབྱོར་བ་བཅུ་ཚང་བའི་མི་ཡི་ལུས་རྟེན་བཟང་པོ་ཨི་ཙམ་རྣམ་དཔྱོད་དང་ལྡན་པའི་མི་ཡི་ལུས་རྟེན་བཟང་པོ་ཐོབ་ན་ཐོབ་གོ་ཆོད་དོག་ཧ་ལེ་འོ་ཟུག་ཞིག་ཡོང་ཅེས་འདུག་མོལ་ཏེ་འོ་ད་ང་དང་ག་ཁེ་ཏེ་ན་རྒྱལ་སྲས་ཐོགས་མེད་བཟང་པོས་ཐུགས་བརྩེ་བས་ཀུན་ནས་བསླངས་ཏེ་འོ་ད་འདི་བསླབ་བྱའི་ཧ་ལེ་ཤོ་ལོ་ཀ་ཉི་མ་རེ་རེ་ནང་རེ་རེ་བསླབ་བྱའི་ཤོ་ལོ་ཀ་འུན་ང་དང་གསུངས་ཏེ་ཡོད་པ་སང་ན་འོ་ད་ང་དང་སང་བདེན་པའི་རྩེ་གཅིག་པའི་དད་པས་འོ་ད་བདེན་པའི་གུས་པ་དང་འོ་ད་དེ་ནས་བདེན་པའི་དད་པས་དེ་དག་ངས་ཅི་མ་ཅི་བཞིན་ཅིག་ང་དག་ས་རང་མ་ཉན་ན་ཙམ་ཉན་ཉན་ཅིག་ང་རང་ངོ་ན་དེ་ཚང་མ་ཉམས་ལེན་བཅོ་ཡིན་བསམ་སྟེ། འོ་དེ་ལ་སློབ་སྦྱོང་བཅོས། སློབ་སྦྱོང་བཅོས་ཏེ་སྟིང་ན་ཙམ་ཉན་ལག་ལེན་ནི་ནང་ཁྱོང་ཅེས་སི་ཐབས་ལ་བརྩོན་ན་འོ་ད་ང་དང་དེ་ནས་སློབ་ཚན་པོ་ང་དང་དེ་ནས་ག་ཁྲིད་ན་ཁྲིད་གོ་ཆོད་མཁན་ཅིག་ཙོགས་ཤིག་གྱུར་ར་ནོག་སོང་པ་སང་ན་ད་དེ་རིང་འདི་ག་མཚམས་བོར་ནི་ཚང་མ་ལ་ཐུགས་རྗེ་ཆེ།